ሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ ቀድር ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘባ ዐበይ አርእሱ እግል አንብት። ኩልየት ትጃረት ወዕሉም እጅትማዕየት ደረሳሀ አድሐረት። እት አቅሊም ግብለት ፊራሮ ገማል ደረሳ ፍገሪት ሰኔት ትትረከብ ምኑ። መሕበር ቴበት ንህብ ምዴርየት ድባርዋ ወራታቱ ጌመማ። መትሐዋራር ትጃረት ጀምሁርየት ቻይና ወእትሓድ ኦሮፓ ዲብ ልትወቀል መጽእ ክም ሀላ ተሐበራ። ሱርያ ወብሪጣንያ ዕላቀተን እግል ለአትሓይሳ አተፈቀያ። ስሎቫክያ እትሓድ ኦሮፓ ዲብ ሩስያ እግል ለአስብቱ ለቀረራ መነዕ ሐዲስ ከርዐት። ተፋሲል አክባር። ኩልየት ትጃረት ወዕሉም እጅትማዕየት ዐዲ ቀየሕ 523 ደረሳይ እብ ዲግሪ ወዲፕሎማ አድሐረት። ተፋሲል እሊ ከበር ምን ሳልሕ ሙሳ ወድ ሐቢብ ታብዑ። ኩልየት ትጃረት ወዕሉም እጅትማዕየት ዐዲ ቀይሕ እት ዮም 5 ጁላይ እግል 18 ኢነታት እተ ወዴተ ዓደት፣ 74 ምእታይት አዋልድ አንሳት ለብእቶም 523 ደረሳይ እብ ዲግሪ ወዲፕሎም አድሐረት። ለደረሳ 78 እብ መጃል ጂኦግራፍ፣ 73 እብ መጃል ታሪክ፣ 62 እብ መጃል መጅተማዕ፣ 59 እብ መጃል እዳረት ሸዐብ ወዐመል፣ 55 እብ ህግየ እንግሊዝ፣ 47 እብ ጽብጠት ሕሳብ፣ 44 እብ ዕሉም መክተበት ወሐብሬ፣ 41 እብ እቅትሳድ ወማልየት፣ 39 ህዬ እብ ቃኑን ናይ አወላይ ዲግሪ ድሩሶም ለአትመመው ቶም። ምን እሎም 498 እብ ዲግሪ ለደሐረው ገብኦ እት ህለው፣ 13 እብ መጃል መጅተማዕ ወዐመል እጅትማዕየት፣ ሰብዕ እብ መጃል ስያሐት ወእዳረት ሆቴል፣ አርበዕ እብ ጽብጠት ሕሳብ፣ ኦሮት ህዬ እብ ሽቅል ባንከት፣ እብ ዓመት 25 እብ ዲፕሎም ደሐረው። ዲብለ ውዘራእ ለብእቶም ሰብ መዝ ሕኩመት ወጀብሀት ለሐድረወ መናሰበት፣ ዐሚድ ለኩልየት ዶክቶር እስቲፋኖስ ሀይለማርያም፣ በደል ሔዝየት ዐመል፣ ሜህዘት ወኬልቀት ሽቅል ላቶም ደረሰ አፍረዮት፣ ምን ለአግደ አህዳፎም ከምሰልቱ እንዴ ሐበረ፣ ለኩልየት ለትተብዑ ንዛም ምህሮ ምስል ጠለባት ወጠንና ለገይስ ከብተ እዲነ ለቡ፣ ለሔሰ ወዳይም እግል ልግባእ እብ ነሻጥ ልትከደም ክም ሀላ ሸርሐ። እትለ መደትለ ወራታት ደሪስ ወአድረሶት እብ 68 ሙደርስ ገብእ ክም ሀላ፣ 17 ምእታይት ምኖም ህዬ ምን ኬንያ፣ ሱዳን ወህንድ ለመጽአው ውላድ ካርጅ ክምቶም ለሐበረ ዶክቶር እስቲፋኖስ፣ መቅደረት ኤሪትርይን ሙደርሲን እግል ትተረድ እብለ ገብእ ለሀለ ጅህድ፣ 15 ሙደርስ በህለት፣ 10 ናይ ዶክቶራይት፣ ሐምስ ህዬ ናይ ማስተርስ ዲግሪ ድሩሶም ዲብ ሃንጋሪ፣ ህንድ፣ ቻይና ወሩስያ ታብዖ ክም ሀለው አብረሃ። ናይ ሕሽመት ዐዙመት ለገብአት እግለ ወዚረት ስያሐት አሰይደ አስካሉ መንቀርዮስ እብ ጀሀታ፣ እግል ኩሉ መዋጥን ሕር ልትሀየብ ለሀለ በክት ድራሰት፣ ፍገሪት ንዳል ድቁብ ወእስትሽሃድ ከምሰልቱ እግል ልትረሰዕ ክም አለቡ ሐቆለ አትፋቀደት፣ ርኩብ ለሀለ አብካት እብ ፍንቱይ ተጥዊር ደውለት እግል አምጽኦት ከምሰሌሁመ ብቆዕ እምር ለተዐንደቀ፣ አርወሐቱ ለቀድረ ወሕሽመቱ እንዴ ዐቅበ ለገይስ ጂል እግል ረበዮት ከምሰልቱ ሸርሐት። ወኪል ለደሐረው እብ ጀሀቱ፣ መድሐራት ዲብ ሐዳስ መርሐለት ናይ ሄራር ሐያት መትዐዳይ ከምሰልተ እንዴ ወደሐ፣ ዲብ ለትፈረረው እቱ ሽቅል እብ መትሰባል እግል ልክደሞ ለቦምቱ መዳሊት አከደ። ዲብለ ዓደት እብ ንቃጥ ውቁል ድሩሶም ለአትመመው 38 ደረሳይ መዳልያት ወውራቅ ሸሃዳት ተህየበው። ኩልየት ተጃረት ወዕሉም እጅትማዕየት እትለ ሐልፈ 15 ሰነት እብ ሐቆ ተክሪጅ አወላይ ዲግሪ፣ ዲፕሎማ ወሰርቲፊኬት ዝያድ 12,000 ደረሳይ ክም አድሐረት ወሳይቀ ለሐብር። ነሐምደካ ሳልሕ ሙሳ ወድ ሐቢብ። እት ብዕድ ከበር ሐቆ ንትዐዴ፣ መድረሰት ፈንየት አስመራ 143 ደረሳይ እብ ሰርቲፊኬት አድሐረት። ተፋሲል እሊ ከበር ምን መንሱር ዑስማን ታብዑ። ዲብ መዲነት አስመራ ለህሌት መድረሰት ፈንየት አስመራ፣ እግል መደት ክልኤ ሰነት እብ መጃላት አስነዮት መኪነት፣ ብንየት፣ ጸሪብ ዕጨይ፣ ወራታት ኤሌክትሮንያ ወኤሌክትሪሲቲ፣ እብ ፍዕል ወነዘር ለአድረሰቶም 61 አዋልድ አንሳት ለብእቶም 143 ደረሳይ፣ ዮም 5 ጁላይ እብ ሰርቲፊኬት አድሐረት። ምዲርለ መድረሰት መምህር ሰመረ ወረደት ለአስመዐየ ከሊመት፣ ዮም ዓመት 64ይት ኢነታት አድሕር ክም ህሌት፣ እት ቀበት 7 ሰነት ህዬ ዝያድ 10,000 ምህኒን እንደ አድረሰት፣ ዲብ ወራታት እድንያ ክም አትፈረረት ሐበረ። ሕኩመት ወድያ እበ ጸንሐት ፊራሮ ገዛፍ፣ አላት ጥዉር፣ አላት ምህሮ ወብንየት ተሕትየት ሰበት ትወጀደ እግለ፣ ብቁዕ ምህሮ ምህነት ለተዐንደቀ መዋጥን እግል ተአዳለ ዶር ምህም ወደ ክም ህሌት መሸርሐ። ዲብ ውዛረት ተዕሊም ምዲር ዓም ቅስም ምህሮ ቴክኒክ ወምህነት አሰይድ ተስፋይ ስዩም እብ ጀህቱ፣ ዲብ መድሐራት ለበጽሐው ሐዞት ለራክባሙ ህለው ድሩስ፣ ዲብ ብንየት ወተጠውር ወጠን እንደ ፈህመው፣ እብ ሽቅል እግል ልጠውሩ አትፋቀዳ። ወኪል ለደሐረው ህዬ፣ ለአምዕል ምን ደረሳ ዲብ ሰብ ምህነት ለልትዓደው ዲበ ሰበት ተ፣ ዲብ ሐያቶም ተርጀመት ዐባይ ክም በ ሐቆ ለሸርሐ፣ እብ ምህነቶም እግል መጅተመዖም ዶር ሰኒ እግል ሊደው ለቦም መዳሊት አከዳ። ዲብ ደንጎባ ንቃጥ ውቁል ለአምጸው ደረሳ ጃኢዘት መደርሲን ወልጅነት ዋልዴን ህዬ ወረቀት ሐምዴ ተሀየበው። መድረሰት ፈንየት አስመራ ምን ትትአሰስ እስክ እለ ኢነት 10,300 ደረሳይ ክም አድሐረት ወሳይቅ አወድሕ። ነሐምደኪ መንሱረ ዑስማን ገብረረቢ። እት አቅሊም ግብለት እት ለሐልፈያ 10 ሰነት እብ ፊራሮ ገማል ደረሳ ዝያድ 71 ሚልዮን ናቅፋ ለልትዋገም ወራታት ክም ገብአ፣ ዲብ ፈሬዕ ውዛረት ተዕሊም መመቅርሓይ ለበርናምጅ መምህር ፋኑስ ገዳም ሐበራ። ምን ሰነት 2015 እስክ ሰነት 2024 ለገብአ በራምጅ እብላ ከስስ እግል ሬናት ለሀበያ ሐብሬ መምህር ፋኑስ፣ ዲብላ በርናምጅ 37,000 ደረሳይ ከም ሻረከው ለአሰርገለው ወራታት ህዬ፣ ሽቅየት ወአስነዮት አክረት ወአሽረዓት፣ ሕፈር ሐፊር ወሸቲል፣ ሼቀሮት ሸትል፣ ደሐን ጽርግያ አከዶት፣ ከምሰልሁመ አስነዮት ጽርግያታት ጨበል ወከነባት መዳርስ ለከምከማ ከምቱ አብርሃ። እት ለትሸረሐ 10 ሰነት ምንላ ትሸተላ ዝያድ 938,000 ሸትል ዕጨይ 75 ምእተይት ክም በቅላማ ወድሐ። መጥመጦር እሊ እብ ገሮብ ወዐቅል ለበሽላ ወለተረዳ ሻብ እግል ልፍሬ፣ ዲብ ሽቁል እብ አደብ እግል ልትረበው፣ ዲብ ዐማር ወጠን ዶሮም እግል ለአግዱ፣ ከምሰልሁመ እብ ነዘር ለደርሰው ዲብ ፍዕል እግል ልተርጁሙ ገሌ ምንለ አህዳፍ ለበርናምጅ ከምቱ መምህር ፋኑስ እብ ተውሳክ ሐበራ። ደረሰ ካልአይት ደረጀት ዲብ ድዋራቶም ለሻርኮ ዲቡ ፊራሮ ገማል እት ሰነት 1994 ለአንበታ ወጠንያይ በራምጅ ቱ። ዲብ ምዴርየት ድባርዋ እብ መሕበር እንዴ ትከምከመው፣ ዲብ ተዋብ ንህብ ሸቁ ለህለው ሐረስቶት እተይ መዐር እግል ልትረዘቅ እት ሰነት 2024 ለወድዉ ወራታት ወለትረከበት ፍገሪት ጌመመው። እት ዮም 4 ጁላይ እትላ ወደዉ እጅትማዕ መስኡል መሕበር ተዋብ ንህብ ፍሬ ሀገር አሰይድ ዮሴፍ ገብረትንሳኤ፣ 1250 ቀፎ ጥዉር፣ 141 ቀፎ ዓዳት፣ 29 ህዬ ቀፎ ሰሙይ፣ እብ ዓመት 1420 ቀፎ ናይ አንፋር መሕበር ከምቱ ሐቆለ ሐበራ፣ ምስል ለሐልፈት ሰነት ዲብ ልትርኤ ዐቦት ክም አምጽአ ሸርሐ። አሰይድ ዮሴፍ እንደ አትላ፣ ፈርያቶም እብ ዐውል ራትዕ ዲብ ሸዐብ እግል ለአዝቡ፣ ዲብ መዲነት ድባርዋ አካን ዝቤ እግል ትሰመሕ እግሎም ጠልባ። ዲብ መክተብ ሐርስ ምዴርየት ድባርዋ በዐል መቅደረት ተዋብ ንህብ አሰይዳ ዮርሳሌም ኪዳኔ እብ ጀህታ፣ ለምዴርየት እግል ተዋብ ንህብ ለትናስብ ሰበት ተ፣ ሐረስቶት ለአርዛቅ እብ ዋጅብ እግል ልትነፍዖ እቡ ሐቆ ለአትፋቀደት እብ ጀሀት ውዛረት ሐርስ ለተትሐዜ ሰዳይት ክም ትገብእ እግሎም አከደት። ዲብለ መናሰበት፣ ዲብ ወራታት ተዋብ ንህብ ለአሰዴ አላት እብ ዐውል ረኪስ እግል አንፋር መሕበር ተሀየባ። ዲብ ምዴርየት ድባርዋ ወራታቱ ለወደ መሕበር ቴበት ንህብ ፍሬ ሀገር፣ 74 ነፈር ለከምከመ እት ገብእ እት ሰነት 2017 ተአሰሳ። ዕላቀት ሸዐብ ወፖሊስ አተረዶት ጀራይም እግል ልትከረዕ ዶር ምህም ሰበት ቡ፣ ፖሊስ አቅሊም ጋሽ በርካ አውለውየት እንዴ ሀበዩ ከድም ዲቡ ክም ሀላ ሐበራ። ቃይድ ፖሊስ ናይለ አቅሊም ሌተናል ኮሎኔል ሀይለ ሚካኤል ተስፈጋብር ምስል ስካን አቁርደት ወሀይኮታ እትላ ወደዩ እጅትማዕ፣ ሰላም ወመስኩበት ምጅተማዕ ፖሊስ እብ በኑ እበ ወድዩ ወራታት ደማነት እግል ልርከብ ክቡድ ክምቱ እንዴ ሐበራ፣ ፈዛዐት መሻረከት ሸዐብ ምህመት ክምተ አፍሀመ። እት ሰነት 2024 ለትሰጀለ ጀራይም ለትነስአ ምስዳር ቃኑን እብላ ከስስ እብ ዕልብ ለአተላ ተቅሪር ለቀደመ ሌተናል ኮሎኔል ሀይለ ሚካኤል፣ ቀዋኒን ትራፊክ እንዴ ኬደው ለትሸከው ዝያድ 21,000 ሰብ መካይን ወሰዋጌን ዝያድ 3 ሚልዮን ናቅፋ ቅራመት ከም ገብአት ዲቦም አፍሀመ። ሙዲር ምዴርየት አቁርደት አሰይድ ኢሳቅ ጥዑም እብ ጀህቱ፣ ሐዞት መዓውነት ሸዐብ ወፖሊስ ዲብ ደማነት ሰላም ወአምን ሐቆለ ሸርሐ፣ ዶር መትሻቂት እዳረት እግል ልትወቀል ክም ልትከደም አከደ። ምተቅብለትነ ሐቆ ለሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐባ ብኩም እብ ድግማን። መትሐዋረር ትጃረት ጀምሁርየት ቻይና ወእትሓድ ኦሮባ ዲብ ልትወቀል መጽእ ክም ሀላ ሰብ መቅድረት ለሐብሮ ህለው። እሊ ለተሐበረ ሕኩመት ቻይና፣ ዲብላ ሸሪካት ፈርያት አላት ሕክምና እትሓድ ኦሮባ አስክ ደውለታ ለወድያሁ ተስዲር ለመንዕ በሊስ ሐቆ ለሀበቱ። ውዛረት ማልየት ቻይና እትለ አፍገረቱ ሸሬሕ፣ እሊ ምን ዮም 6 ጁላይ ዲብ ፍዕል ለልውዕል ምስዳር፣ ማሽናት ሕክምና ወአላት ዐመልያት ለብእቱ ፈርያት ለጸብጥ ቱ። ምናተ ለምስዳር ዲብ ቻይና ክስአት ማል ለወድያ ወዐፍሽ ለለአፈርያ ሸሪካት ኦሮፓ ክም ኢከስስ ለውዛረት ሕብርት ህሌት። እትሓድ ኦሮፓ እት ለሐልፋ ወሬሕ ጁን ሸሪካት ፈርያት አላት ሕክምና ቻይና እግል ኢለአሻርክ ዝያዳ ለብዕድ መነዕ ክም ቀረረ ዲቡ ልትአመር። ለምስዳር ቻይና ዲብ ሸሪካት እትሓድ ኦሮፓ ለአትወድዩ ፈናታይ እግል ተአብጥር ለአመማ ክምቱ ለእትሓድ ለአፍህም። ውዛረት ትጃረት ቻይና እትለ ቀደመቶ ሸሬሕ፣ ደውለታ ምስል እትሓድ ኦሮፓ ለህሌት እግላ ኢመፋሀመት ትጃረት እብ ህድግ እግል ትባልሓ ዱሊት ክምታ እብ ድግማን አከደት። ሱርያ ወብሪጣንያ እት ዮም ማሌ ዮም 5 ጁላይ ዐላቀተን ዲብሎማስየት እግል ለአትሓይሳ አተፈቀያ። ለድወል እተ እትፋቅ ለበጽሐያ እስክ ሱርያ ጀውለት ለወዳ ወዚር ሕስር ካርጅየት ብሪጣንያ ዴቪድ ላሚ፣ ምስል መስኡል ሕስር ካርጅ ሱርያ አሰይድ አልሼባኒ ዲብ መዲነት ደማስቆ እትለ ወደው ህድግ ቱ። ክልኢቶም ለሰብ መዝ ዲብ መዲነት ለንደን ለህሌት ሰፋረት ሱርያ እግል ትትፈታሕ ወቤት ጎማት እቅትሳድ ሱርያ ወብሪጣንያ እግል ልትአሰስ ዲብ እትፋቅ ክም በጽሐውመ ተሐበራ። ብሪጣንያ ዲብ መጃል ሐርስ ወድራሰት ሱርያ ሰዳይት ወውቅል ክም ትወዴ ወዚር ዴቪድ ላሚ እብ ድግማን እንዴ አከዳ፣ መስኡል ሕስር ካርጅየት ሱርያ አስክ ብሪጣንያ ጀውለት እግል ሊዴ ዐዙመት ወደ እግሉ። እምበል እሊ፣ ወዚር ሕስር ካርጅየት ብሪጣንያ ዴቪድ ላሚ፣ ምስል ናይ ዶሉ ሜርሓይ ሶርያ አሕመድ አልሸራዕ እንዴ ሀድጋ፣ መስንዮት ክልኢተን ለደውለት እግል አትሓያስ ለአረከዘ ህድግ ከም ወደ ተሐበራ። ስሎቫክያ፣ እትሓድ ኦሮባ ዲብ ሩስያ እግል ለአስብቱ ለቀረረ 18ይ መነዕ ሐዲስ እብለ ሀላ እግለ ሐቅ አብጠሮት፣ ካልእ መረታ ክም ከርዐቱ ወሳይል እዕላም ሐበረያ። እብሊ ህዬ ለሐዲስ መነዕ እት ማሌ 5 ጁላይ ዲብ ብራስለስ እትላ ገብአ እጅትማዕ ለጅነት ዳኢማም ወካይል እትሓድ ኦሮባ እግል ለአስበት ክም ኢቀድራ ተሐበራ። ሃንጋሪ ወስሎቫክያማ እት ዮም 23 ጁን እትሓድ ኦሮባ ተስዲር ጣቀት ሩስያ ለአመማ መነዕ እግል ለአስብታ ለአፍገረያሁ ስታቲብ ዲብ ናይ እቅትሳድ መንፈዐተን ክም ደምር እንዴ ሐበረያ፣ እብለ ሀላ እግለን ሕቁቅ አብጠሮት ክም ከርዐያሁ ልትዘከር። መጅልስ ስሎቫክያ መናፍዕት ደውለቱ ለአደምር ምስዳር ሐዳስ እትሓድ ኦሮባ እግል ኢልትከበት እት ዮም 8 ጁን ቀራር ክም አስበታ ልትዘከር። ሐርብ ዩክሬን ምን ደአንብት ወሐር፣ እትሓድ ኦሮባ ሰብ ስልጠት መአሰሳት ወብኑክ ሩስያ ለአመማ 17 ዶሉ መኔዕ ከም አስበታ ተቃሪር ለሐብር። ለእትሓድ ዲብ ሩስያ ለወድዩ መኔዕ ትሪልዮናት ዶላር ለልትዋገም ከሳር እቅትሳድ ክም ጀራ ዲቡ ለተቃሪር እብ ተውሳክ ለሐብር። ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። ኩልየት ትጃረት ወዕሉም እጅትማዕየት ደረሳሀ አድሐረት። እት አቅሊም ግብረት ፊራሮ ገማል ደረሳ ፍገሪት ሰኔት ትትረከብ ምኑ። መሕበር ቴበት ንህብ ምዴርየት ድባርዋ ወራታቱ ጌመመ። መትሐዋረር ትጃረት ጀምሁርየት ቻይና ወእትሓድ ኦሮባ ዲብ ትትወቀል መጽእ ክም ህሌት ተሐበረ። ሱርያ ወብሪጣንያ ዐላቀተን እግል ለአትሓይሳ አተፈቀያ። ስሎቫክያ እትሓድ ኦሮባ ዲብ ሩስያ እግል ለአስብቱ ለቀረረ መኔዕ ሐዲስ ከርዐት። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።